ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་རྒྱལ་ས་ནིའུ་ལྡི་ལི་ནང་སེན་ཊྲལ་པབ་ལིག་ཝརཀས་ཌི་པཱརޓ་མེན་ཊི་ཌའི་རེག་ཊར་ཇེ་ནེ་རལ་དང་འབྲེལ་ཡོད་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་རིང་ལ་འཐུས་མི་ཀུན་ནི་སི་PWD་བརྒྱུད་དེ་ལ་དྭགས་སི་ནང་འཆར་གཞི་སོ་སོའི་ནང་ལོགས་ལ་སེར་འགྲུལ་ལིན་ཡོད་མཁན་ཀུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཨི་ཏུས་སྲིད་སྐྱོང་གཞོན་པའི་འབྲེལ་ཡོད་ཁག་ཁུར་པ་དཔོན་པོ་ཀུན་ལ་ལ་སེར་ཀུན་ཏུས་སི་ཀ་སྒྲུབ་བཅུག་ཅེས་ལ་བསླབ་བྱ་སལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཧྥེ་རོས་ཨེ་མད་ཁཱན་ནི་དང་ལེ་ནང་ལ་དྭགས་དབུས་གཞུང་མངའ་སྡེའི་ཐབ་སྡིངས་སི་སྐོར་རེ་པྲིན་སི་པལ་སེ་ཀེ་ཊ་རི་ཌོག་ཊར་པ་ཝན་ཀོཊ་ཝལ་དང་མཉམ་པོ་ཀར་གིལ་རྫོང་ངི་ནང་ཡར་རྒྱས་སི་ཐབ་སྡིངས་སྣ་ཚོགས་ཤིག་གི་སྐོར་ལ་གྲོས་བསྡུར་མཛད་དེ་ནོག། ཨི་ཏུས་སྡེ་དཔོན་ནི་ཨང་རིམ་ལོན་མཁན་སློབ་ཕྲུག་ཀུན་ལ་ལེབ་ཊོབ་སལ་ཅེས། པྲོ་ཕེ་ཤ་ནལ་ཀོར་སེས་ཀུན་ནི་ཕི་ཡ་སློབ་ཕྲུག་ཀུན་ལ་གོང་ཆགས་སི་ཀ་སློབ་སྦྱོང་སལ་ཅེས་དང་དགུན་དུས་སི་ནམ་ཟླའི་རིང་ལ་སློབ་ཕྲུག་ཀུན་ལ་ཝིན་ཊར་ཊིའུ་ཤན་སལ་ཅེས་ཐད་དེ་གོང་ཆགས་སི་འཆར་གཞི་སོ་སོའི་སྐོར་ལ་གྲོས་བསྡུར་མཛད་དེ་ནོག། ཨིན་ན་ཏུས་ལ་སྡེ་དཔོན་ཧྥེ་རོས་ཨེ་མད་ཁཱན་ནི་ལ་དྭགས་དབུས་གཞུང་མངའ་སྡེའི་ཌི་བི་ཞ་ནལ་ཀོ་མི་ཤ་ནར་སོ་གད་བིས་ཝཱས་གློག་ཤུགས་ལས་ཁག་གི་དྲུང་ཆེ་ར་བིན་དར་ཀུ་མར་དང་མཉམ་པོ་ཀར་གིལ་རྫོང་ངི་ནང་དགུན་དུས་སི་ནམ་ཟླའི་རིང་ལ་སྐྱེལ་འདྲེན་ནི་ཞབས་ཏོག་དང་ཉེ་ཐུབ་ཁ་ཚ་ནི་བཞག་སྟེ་གློག་ཤུགས་སི་ཞབས་ཏོག་ཀུན་ནི་ཁ་ཁྱད་ལེབས་ཏེ་ཡོད་མཁན་ཀུན་སྐྱར་ནས་མལ་མ་ལ་ཁྱོང་ཅེས་ཐད་དེ་དོན་ས་སོ་སོའི་ཀ་གྲོས་བསྡུར་མཛད་དེ་ནོག། ལེ་རྫོང་ངི་དང་ཀོ་བིད་19་ནི་ནད་པ་སོ་མ་37་བིང་ཅེས་དང་མཉམ་པོ་ད་ལ་དྭགས་སི་ནང་ནད་པ་ཀུན་ནི་གྲངས་ཀ་རྒྱས་ཏེ་158་ཚུགས་པ་ལེབས་ཏེ་ནོག། ཁམས་བདེ་ལས་ཁུངས་སི་ཕྱོགས་ནས་སྤེལ་མཁན་ནི་གསར་པའི་ལི་གེ་ནང་བཞིན་དང་ལེ་རྫོང་ནས་ནད་པ་དགུ་རྒྱལ་ཏེ་ནོག། དག་སའི་རིང་ལ་ལེ་རྫོང་ངི་ནང་ནད་པ་154་དང་ཀར་གིལ་རྫོང་ངི་ནང་ནད་པ་བཞི་ཐད་དེ་བསྡོམས་ལ་དྭགས་སི་ནང་ཀོ་བིད་19་ནི་ནད་པ་158་ཡོད་དེ་ནོག། ལ་དྭགས་ལི་གལ་སར་བི་སེས་ཨོ་ཐོ་རི་ཊི་ལབ་སྟོན་ནང་བཞིན་ཀར་གིལ་རྫོང་ངི་བྷ་རི་གྷན་དྷི་པཱརྐ་ནང་ཌིས་ཊ੍రిག་ལི་གལ་སར་བི་སེས་ཨོ་ཐོ་རི་ཊི་ཕྱོགས་ནས་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་བཅོས་ཏེ་ནོག། པྲིན་སི་པལ་ཌིས་ཊ੍రిག་ཨེན་ཌ་སེ་ཤན་ཇཇ་ཨེམ་ཨར་ཅག་གི་ལས་འགུལ་ལི་འགོ་འཛུགས་རྟེན་འབྲེལ་མཛད་དེ་ནོག། ཡང་ཁྲིམས་དང་འབྲེལ་ཡོད་ཁག་ཁུར་པ་ཀུན་ནི་ཞལ་འཛོམས་སྐྱོད་དེ་ཡོད་མཁན་མི་མང་ཀུན་ལ་འཆར་གཞི་སོ་སོའི་ཕན་ཐོགས་ཀུན་ནི་སྐོར་ལ་ཧ་གོ་སྤེལ་ཏེ་ནོག། ཨིན་ན་ཏུས་ལ་ས་ཞིང་བར་བརྒལ་ཏེ་ནང་ཕྱག་ལས་གང་ཤན་མཛད་མཁན་སོ་ནམ་པ་གསུམ་མ་སོལ་རས་དང་འོས་པ་ཅན་ཁྲོམ་མི་གསུམ་མ་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་སལ་ཏེ་ནོག། लेकिन अभी हम पूरा फॉरेस्ट डिपार्टमेंट की जितनी भी टीम है। Hearing add दे रहे हैं, सब आप उनको ये ट्रांस गोवा ने बहुत अच्छी यहाँ वेजिटेबल प्रोडक्शन इन्होंने बहुत अच्छा, किसान है और बहुत मेहनत करती है और इन्होंने बहुत यहाँ काम की है, तो जिस हिसाब से अवार्ड दे रही हैं यहाँ। प्रोग्राम हमने ऑर्गेनाइज किया है mega legal service cum awareness camp। इसमें हमने तकरीबन, देखिए, more than 26 departments हमारे यहाँ इसमें इन्वॉल्व है, जिन्होंने स्टॉल्स लगाए हैं यहाँ पे। तो ये सारे डिपार्टमेंट्स का एक तो ये है कि वो सर्विस दे देंगे वहीं पे, किसी को भी कुछ भी ज़रूरत हो। सेकंडली, अगर कोई इंफॉर्मेशन Habibullah Mission Higher Secondary School Kargil ནང་རྒྱ་གར་རི་སྲིད་བློན་དང་པོ་པཎྜི་ཏ་ཇ་ཝ་ཧར་ལཱལ་ནེ་རུའི་དམ་བཞག་པོ་སློབ་ཕྲུག་ཀུན་ནི་ཞག་གི་ཚུལ་ལ་རྩིས་ཏེ་ནོག། ཨི་ཏུས་སློབ་གྲྭའི་མེ་ནེ་ཇིང་བོར་ཌི་ངེས་སྟོན་པ་གུལ་ཛར་ཧུ་སེན་མུན་ཤི་སྐུ་མགྲོན་གཙོ་དང་ཀར་གིལ་ལི་རླུང་འཕྲིན་ཁང་ངི་ཀོ་རེ་སྤོན་ཌེནཊ་ཨེ་ན་ཡད་ཨ་ལི་རྩིས་པའི་སྐུ་མགྲོན་པོའི་ཚུལ་ལ་ཐུགས་གསལ་མཛད་དེ་ནོག། ཨིན་ན་ཀུན་དང་མཉམ་པོ་ནར་སུལ་ཏོན་ཇུ་ལེ།